မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာဒျာႏသွူဩ။ နေင်ႏ 1385 ဗာႏ တထိန်လဆန်း 12 နီꩻ ခရစ်နေင်ႏ 2023 ဗာႏ နိုဝင်ဘာ 24 နီꩻ မွူးနီꩻသောကျာႏ မွူးဟာခို ငိမ်ခွါရျူခိန်ႏ အဝ်ႏခမ်းသားငဝ်းသေ့သင် သတင်ꩻတလီလောင်း ခရပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလလွဉ်ဒါ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ လီသွဉ်းသီး ကအီႏဒေါ့ꩻနယ်ဒါ သတင်ꩻထူꩻဖုံႏနဝ်ꩻ ကျင်စန်းကျော့ခမ်းကူဂိတ်ယို မေခိုးထိုꩻတဲင် ကားအချင်း 100 လွို မေခိုးကုဲင်ထိုꩻသတင်ꩻ၊ ရဲးကာကွယ်လွေꩻ နေပြည်တော်တာႏ စဲ့ကောင်စီဖြဝ်ꩻချင်ꩻခါ စဲ့အာရဲင် အဖြာꩻ 14000 ရပ်သတင်ꩻ၊ ကျောက်တနျာခမ်းနယ်ကို ချွမ်လခါ စဲ့ကောင်စီဖဲ့ꩻ လွဉ်တွိုက်ခါလွေꩻတွမ်ႏ ထကျောင်ဝါသားယို အီႏထူႏရေꩻလွေꩻလဲ့ သင်မွန်ခွင်အဝ်ႏဗာႏဒျာႏတဲ့ IEC ဥက္ကဋ္ဌဒေါ့ꩻသတင်ꩻတွမ်ႏ သဝင်စာခရာသတင်ꩻအလင်ဖုံႏထွူ အီႏခြုဲင်းနယ်လွေꩻပါ လိတ်ပအိုဝ်ႏ ဖေႏကထင်ႏထုံညဆွာတာႏ အီႏမာꩻဗာႏနုဲင်းမုဲင် ရောမ်ဖြုဲင်ꩻနဝ်ꩻသွူ။ နီနာꩻခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နုဲင်းလဲင်ႏခါ အမဲဉ်ႏတရာꩻ ခြုဲင်းနယ်ဗာႏ။ မွူးနီꩻ 10 ရပ်ကျာႏ သိမ်ꩻထူႏနွောင်ꩻလွေꩻ စဲ့ကောင်စီတပ်စခန်း အဖြုံႏ 40 လွိုအကျောင်ꩻ AA ဖဲ့ꩻ ထေပြန်ခါꩻသတင်ꩻ။ သိမ်ꩻထူႏနွောင်ꩻလွေꩻ ရခိုင်ခမ်းနယ်အကို ကအဝ်ႏဒါႏ စဲ့ကောင်စီတပ်စခန်း အဖြုံႏ 40 လွိုအကျောင်ꩻ နိုဝင်ဘာ 22 နီꩻခိန်ႏ ရခိုင်တပ်မတော် AA နဝ်ꩻ ထေပြန်ခါꩻလိတ်နုဲင်းနဝ်ꩻသွူ။ တွိုက်ပွယ်ꩻထွာလွေꩻ တဲႏ နိုဝင်ဘာ 13 နီꩻ ဗာႏ 22 နီꩻ မွူးနီꩻ 10 ရပ်အကို ရခိုင်တပ်မတော် AA ဖဲ့ꩻ လွေꩻတွိုက်သိမ်ꩻထူႏလွေꩻ စဲ့ကောင်စီတပ်စခန်း လစ်ꩻ ဗာႏထွူ စဲ့ကောင်စီတပ်စခန်းအလင်ဖုံႏနဝ်ꩻ အွဉ်ႏကုဲင်ပျာႏသေစခန်းထွူ ပြောင်းထန်ႏထိုꩻဖုံႏတဲင် ဒိုလိုꩻခြွဉ်းသိမ်ꩻထူႏလလွေꩻ အဖြုံႏ 40 လွိုအကျောင်ꩻ သေထွာဗာႏနဝ်ꩻသွူ။ နဝ်ꩻထွူ နိုဝင်ဘာ 21 နီꩻခိန်ႏနဝ်ꩻလဲ့ ကယ်ႏထန်ႏလနွောင်ꩻလွေꩻ စဲ့ကောင်စီဆွမ်ꩻခါ ဒေသခမ်းသား အဖြာꩻ 100 လွိုအကျောင်ꩻ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ ရခိုင်ခမ်းနယ်ကို တွိုက်ပွယ်ꩻထွာချာယင်း တဲႏ နိုဝင်ဘာ 13 နီꩻခိန်ႏထွူ စဲ့ကောင်စီဖဲ့ꩻနဝ်ꩻ ခလွေꩻစူခြိုင်းတန်ဖုံႏတဲင် ရခိုင်ခမ်းနယ်ကို နာꩻဟွိုန်စူ 4700 လွို လိုꩻအဖြာꩻ 26000 လွို အဝ်ႏလွင်းဗာႏထာꩻအကျောင်ꩻ ကုလသမဂ္ဂအချင်ꩻချင်ꩻ စာနာမှုဆိုင်ရာ ပေါင်းစပ်ခြိုက်ထူႏရေꩻရုံး UNOCHA နဝ်ꩻ ထေပြန်ခါꩻနုဲင်းနဝ်ꩻသွူ။ မောင်တော၊ မြောက်ဦး၊ ကျောက်တော် စတဲင်ဝေင်ꩻနယ်ဖုံႏကို ကွပ်စဲ့ကောင်စီစူခြိုင်းတန်တဲင် ဒေသခမ်းသားသီထိုꩻဗာႏ 11 ဖြာꩻရပ်ထွူ အဖြာꩻ 30 လွို လလွေꩻတဆာအကျောင်ꩻ UNOCHA နဝ်ꩻ ရိုꩻခါꩻနုဲင်းနဝ်ꩻသွူ။ ရခိုင်ခမ်းနယ်ကို သွပ်ဆွိုက်ဒါႏတဖူꩻကောင်တဲ့နဝ်ꩻ ထီဖဲ့ꩻတဖူꩻတဲ့နဝ်ꩻ တဲႏ နိုဝင်ဘာ 13 နီꩻခိန်ႏ စဲ့ကောင်စီဖဲ့ꩻနဝ်ꩻ ဖေႏလွေꩻတဝ်း အွဉ်ႏထွော့ခါꩻနုဲင်းနဝ်ꩻတဲင် လိုꩻအချင်ꩻချင်ꩻ စာနာမှုတာႏ အကူအညီ အစွဲးအကမ်းဖုံႏလဲ့ အွဉ်ႏဆွိုးထိုꩻဗာႏအကျောင်ꩻ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ ရဲးကာကွယ်လွေꩻ နေပြည်တော်တာႏ စဲ့ကောင်စီဖြဝ်ꩻချင်ꩻခါ စဲ့အာရဲင် အဖြာꩻ 14000 ရပ်သတင်ꩻ။ စဲ့ကောင်စီနဝ်ꩻ ဝွေꩻကအုံဒါႏ ဌာနချုပ်ယို ကာကွယ်လွေꩻတခမ်းလွုမ်ꩻ လွဉ်တွိုက်ခါတာႏ စဲ့အာရဲင် 14000 ရပ်ယို ပြောင်ꩻခြုဲင်းလွဉ်လွေꩻ နေပြည်တော်ကိုအကျောင်ꩻ သေထွာဗာႏနဝ်ꩻသွူ။ စဲ့ကောင်စီနဝ်ꩻ လဲဉ်းညာလွေꩻဒါႏ ဝွေꩻသီးစဲ့အာရဲင်ဖုံႏယို ဟဲ့ꩻသဲင်ꩻချာဖါ နေပြည်တော်ကို အဝ်ႏအတွိုင်ꩻ စဲ့ကောင်စီစူဆလဝွန်ႏထမ်းဖုံႏယိုလဲ့ ဖေႏလွေꩻစဲ့သွဉ်တန်ꩻတွော့ꩻ အွဉ်ႏမာꩻလွေꩻ ပစွုမ်ႏတပ်စွိုꩻဖုံႏနဝ်ꩻသွူ။ နေပြည်တော်တွမ်ႏ ကျောက်တနျာခမ်းနယ်နဝ်ꩻ မိဉ်ႏထွုမ်ႏကာည 5 နာရီရပ်လွုမ်ꩻတဲင် ယိုခါ ကျောက်တနျာခမ်းနယ် ကဲနအာကို ကျောက်တနျာခမ်းနယ်ကို အွောန်ရေꩻအစွိုꩻသားဖုံႏ တွိုက်ခါသိမ်ꩻထူႏနွောင်ꩻလွေꩻ စဲ့ကောင်စီတပ်စခန်းဖုံႏတကာတဝ်း အခဝ်ထင်မဟာမိတ်စွိုꩻလဲ့ တနီꩻထွူတနီꩻသိမ်ꩻထူႏလွေꩻ စဲ့ကောင်စီတပ်စခန်း ဗာႏနေအရျာတန်တဲင် ဝွေꩻသီးဌာနချုပ်အဝ်ႏရာကိုယို တိုꩻသမ်းလွေꩻအာရဲင်ဖုံႏအကျောင်ꩻ သေထွာဗာႏနဝ်ꩻသွူ။ စဲ့ကွန်မန်ဒိုအစွိုꩻ အဖြာꩻ 4000 နဝ်ꩻလဲ့ အဝ်ႏဖြေꩻလီခါ နေပြည်တော်စဲ့စခန်းကိုဖုံႏအကျောင်ꩻ စဲ့ကောင်စီလီတဖြာꩻ ဦးလွင်နဝ်ꩻ ရိုꩻနုဲင်းနဝ်ꩻသွူ။ စဲ့ကအုံခင်ႏလမ်းကိုဖုံႏနဝ်ꩻလဲ့ တွမ်ႏထကျောင်ပေႏဒရုန်း လွဉ်တွိုက်ခါ ဖေႏကလꩻမွိုန်း အသꩻဖဲ့ꩻကီနဝ်ꩻ မာꩻလွေꩻတွမ်ႏ တမဏိဖုံႏထွူ အဝ်ႏချို့မွိုင်လွေꩻ စဲ့အုံခင်ႏလမ်းအဗာႏ 70 အကျောင်ꩻ ဝွေꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ရဲစခန်းဖုံႏလဲ့ စဲ့ဆေꩻတဝ်းဒွုမ် ရာဇဝတ်မှုဖုံႏ တခွန်စွန်ဖုံႏ တွမ်ႏသဲင်ဖုံႏ အုတ်ဖုံႏ အဝ်ႏတဲလွေꩻ ကာကွယ်ရေꩻတပ်စခန်းဖုံႏအကျောင်ꩻ စဲ့အင်ဂျင်နီယာတပ်နဝ်ꩻ အွဉ်ငါအဝ်ႏမာꩻလွေꩻဖေႏနဝ်ꩻသွူ။ ယိုခါ နေပြည်တော်ကို စဲ့ကောင်စီအရာႏအဝ်ႏသားဖုံႏနဝ်ꩻ အဝ်ႏစဲ့ဆေꩻကျပ်လွေꩻ အိမ်ထောင်စုစာရင်း နာꩻဟွိုန်စူစရင်ဖုံႏအကျောင်ꩻ သေထွာဗာႏနဝ်ꩻသွူ။ ကျင်းစန်းကျော့ ခမ်းကူဂိတ်ယို မေႏခိုးထိုꩻတဲင် ကားအဆွိုင်ꩻ 100 လွို မေႏခိုးကုဲင်ထိုꩻသတင်ꩻ။ ဖြဝ်ꩻခမ်းအခဝ်ထင် မူသယ်ဝေင်ꩻ ခဲခမ်းတွမ်ႏ မန်းခမ်းကူ ကျင်းစန်းကျော့ သွပ်ꩻဆွိုက်ကွုန်စခန်း ကားဝဲင်ꩻကို နိုဝင်ဘာ 23 နီꩻ မွူးရဝ်ꩻခိုခိန်ႏ စူခြိုင်းတန်လင်ထဲဗာႏတဲင် ကားအဆွိုင်ꩻ 100 လွို မေႏခိုးကုဲင်ထိုꩻအကျောင်ꩻ သေထွာဗာႏနဝ်ꩻသွူ။ ကားဝဲင်ꩻကိုနဝ်ꩻ ကားအဝ်ႏအဆွိုင်ꩻ 250 လွိုထွူ အဆွိုင်ꩻ 120 ရပ်နဝ်ꩻ မေႏခိုးတွော့ꩻ ကုဲင်ထိုꩻအကျောင်ꩻ စဲ့ꩻကောင်စီဖဲ့ꩻနဝ်ꩻ ထေပြန်ခါꩻနုဲင်းနဝ်ꩻသွူ။ မေႏကခိုးကုဲင်ထိုꩻကားဖုံႏနဝ်ꩻ ကားတန်ကားဒင်ႏကွုန်ဖုံႏအကျောင်ꩻ ကားဝါးသားယဟန်ႏတွမ်ႏ မူသယ်ဒေသခံသား ရိုꩻနုဲင်းနဝ်ꩻသွူ။ ဖြဝ်ꩻခမ်းအခဝ်ထင်ကို တဲပင်ဆင်စဲ့ꩻရေꩻ 1027 ထွူ ခမ်းကူဒေသကို တွိုက်ပွယ်ꩻဖုံႏအဝ်ႏထွာသန်တဲင် အီႏဒင်ႏလွေꩻကွုန် ခဲခမ်းကို ကားပေႏကားတန်ဖုံႏ အဝ်ႏအွဉ်ႏဆွိုးဗာႏ ကျင်းစန်းကျော့ ကားဝဲင်ꩻကိုနဝ်ꩻအကျောင်ꩻ ကားဝါးသားဖုံႏတွမ်ႏ သွပ်ꩻဆွိုက်ကွုန် မူသယ်တွမ်ႏ ခဲခမ်းကိုသားဖုံႏ ဒေါ့ꩻနုဲင်းနဝ်ꩻသွူ။ စူခြိုင်းတန်လင်မဲန်လွေꩻ မူသယ် 105 မဲင် ကျင်းစန်းကျော့ ကားဝဲင်ꩻကို မွူးရဝ်ꩻခို 8 နာရီခိန်ႏရပ်ထွူ ဗာႏမွူးဟာလင် 5 နာရီရပ်လဲ့ မာꩻဖေ့လွေꩻတနွောင်ꩻတဝ်းတဲင် ကားအဆွိုင်ꩻ 100 လွို မေႏခိုးထိုꩻဗာႏအကျောင်ꩻ ထီတွမ်ႏမဲ့သားတဖြာꩻ ရိုꩻနုဲင်းနဝ်ꩻသွူ။ ကားဒင်ႏကွုန်အပင် 10 နဝ်ꩻ အခန်အဝ်ႏလွေꩻ အသိန်း 1000 လွိုတဲင် တွမ်ႏကွုန်ကားလောင်း မိဉ်ႏစူခြိုင်းငီဝင်ꩻနဝ်ꩻ သွမ်တိင်မုꩻယို တသေတဝ်းအကျောင်ꩻ သေထွာဗာႏနဝ်ꩻသွူ။ ဒေသခံသားဖုံႏနဝ်ꩻရိုꩻ ကမဲန်လွဉ်ဒါႏ ကားဝဲင်ꩻကို စူခြိုင်းတန်နဝ်ꩻ စဲ့ꩻကောင်စီဖဲ့ꩻ ခလွဉ်ဒျာႏ ရိုꩻနုဲင်းနဝ်ꩻလဲ့ စဲ့ꩻကောင်စီဖဲ့ꩻနဝ်ꩻ ဝွေꩻသီးခတမွေးတဝ်း MNDAA တွမ်ႏ TNLA ဆွိုင်ꩻစူစွိုꩻဖုံႏ ခဒျာႏအကျောင်ꩻ ထေပြန်လွေꩻသတင်ꩻ ဝွေꩻသီးပဲင် မြဝတီသတင်ꩻကိုနဝ်ꩻသွူ။ ကျောက်တနျာခမ်းနယ်ႏကို ဆွမ်ꩻလခါ စဲ့ꩻကောင်စီဖဲ့ꩻ လန်တွိုက်ခလွေꩻတွမ်ႏ ထကျောင်ဝါသားယို အီႏထူႏရေꩻလွေꩻလဲ့ သင်မုန်ခွင်အဝ်ႏဗာႏဒျာႏတဲ့ IEC ဥက္ကဋ္ဌ ဒေါ့ꩻသတင်ꩻ။ ကျောက်တနျာခမ်းနယ်ႏကို ဆွမ်ꩻလလွေꩻ ဝါတွိုက်ခအီႏတာႏ ထကျောင်သား လေယာဉ်မှူးနဝ်ꩻ ဥပဒေအလ အီႏထူႏရေꩻလွေꩻလဲ့ အခေခမ်းလိုꩻအခွင်ရေꩻအလ သင်မုန်ခွင်နဝ်ꩻ လဗာႏဒျာႏအကျောင်ꩻ ကျောက်တနျာခမ်းနယ်ႏ အခါကာလအစိုရ အုပ်ချုပ်ရေꩻကောင်စီ ဒုဥက္ကဋ္ဌ ခွန်ဘီထူးနဝ်ꩻ ရိုꩻနုဲင်းနဝ်ꩻသွူ။ နုဲင်းယိုခါခိန်ႏ ပိူင်ဝွို့တွမ်ႏ ထကျောင်ဝါသားဖုံႏနဝ်ꩻ နီသွဉ်းသီးအွော့ဝန်ရေꩻသားကာလကို အမွိုက်သွတ်ꩻလိုꩻဖုံႏ အွဉ်ႏထွော့ခါꩻနုဲင်းနဝ်ꩻ ယဟန်သားနဝ်ꩻ လိုꩻမာꩻသီ ယဟန်သားနဝ်ꩻ လိုꩻရီစဲ့ꩻ ဖေႏလွော့အကျင်ꩻညာꩻနုဲင်းနဝ်ꩻဖုံႏတဲ့ အဝ်ႏအွော့ဝန်ရေꩻအစိုရတဗာႏအနေႏ ကျင်ꩻသုင်ꩻသင်ꩻဒါႏ မူဝါဒဖုံႏယို ခုံခုံတင်တင် အီႏအုံထွိုင်ကျင်ꩻသုင်ꩻလွေꩻဒျာႏတဲ့ ဝွေꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ကုလသမဂ္ဂလိုꩻအခွင်ရေꩻရွုမ်ꩻနဝ်ꩻလဲ့ မန်းခမ်းကို ကအဝ်ႏထွာဖုံႏယို အဝ်ႏပောထွာလွေꩻတဲင် လွိုဆန်အွော့ဝန်လွေꩻ စဲ့ꩻကောင်စီ ခုမ်စူခြိုင်းသားဖုံႏအနေႏ ဆွမ်ꩻလခါꩻဒါႏ စဲ့ꩻကောင်စီစဲ့ꩻသားဖုံႏယို သွုပ်သမ်ႏဟဝ်ဟဝ်ဖေႏသွော့တာႏ နိုဝင်ဘာ 17 ခိန်ႏနဝ်ꩻ နိုꩻဆောခါꩻနုဲင်းနဝ်ꩻသွူ။ ယိုခါ ကျောက်တနျာခမ်းနယ်ႏကို ဆွမ်ꩻလမုန်ခါꩻ စဲ့ꩻကောင်စီအဖြာꩻအဝ်ႏ 40 လွိုလဲဉ်းတဲင် လိုꩻအချင်ချင်စာနာမူအနေႏ လထဆာသားဖုံႏတဲ့ အဝ်ႏလုမ်ꩻလာလွေꩻဖေႏတသီႏဖုံႏ အဝ်ႏစဲ့ꩻကမ်းခိုခါꩻဖေႏဒျာႏအကျောင်ꩻ ဥပဒေအလ ကအီႏထူႏရေꩻနဝ်ꩻလဲ့ အီႏခုမ်မာꩻသွုပ်လွေꩻဒျာႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ ဂြိုဟ်တုအင်တာနက်နဝ်ꩻ တရာꩻဝင်ႏတဝ်းတွော့ꩻ ကသွုံꩻသားယို အီႏထူႏရေꩻတဲ့ စဲ့ꩻကောင်စီဒေါ့ꩻသတင်ꩻ။ မန်းခမ်းကို ဂြိုဟ်တုသွုပ်ဆွိုက်ရေꩻတခြိုꩻတွမ်ႏ အင်တာနက်ထာꩻမာꩻဖုံႏယို ခွင်ꩻခါꩻချက်တအဝ်ႏတဝ်း မိဉ်ႏသွုံꩻနဝ်ꩻ အီႏထူႏရေꩻလွေꩻအကျောင်ꩻ စဲ့ꩻကောင်စီစူချလ သွုပ်ဆွိုက်ရေꩻဝွန်ႏတန်ဌာနနဝ်ꩻ မဟာနီꩻ နိုဝင်ဘာ 23 နီꩻခိန်ႏ ထေပြန်ခါꩻနုဲင်းနဝ်ꩻသွူ။ ပိူင်ဝွို့တွမ်ႏ ဂြိုဟ်တုတခြိုꩻဖုံႏ လိုင်စင်တအဝ်ႏတဝ်း ဗာႏလွေꩻဝွန်ႏဆောင်ႏမုꩻထာꩻမာꩻဖုံႏ ဆင်ခါꩻထွူ သွုံꩻလွေꩻဖုံႏ မိဉ်ႏမော့ꩻလွေꩻစူကိုဖုံႏ သွုံꩻလွေꩻယိုဖုံႏနဝ်ꩻ ရဲးဆီခါꩻထွူ မိဉ်ႏလွိုဆန်နဝ်ꩻ ချနွောင်ꩻထောင်တမ်ႏတနေင်ႏရပ် သွုပ်ဆွိုက်ရေꩻဥပဒေပုဒ်မွိုး 67 တဲ့ အီႏထူႏရေꩻလွေꩻအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ စဲ့ꩻကောင်စီအနေႏ ထေပြန်လွေꩻထဲင်းယင်းလိတ်နုဲင်းယိုနဝ်ꩻ အီႏထူႏရေꩻလွေꩻထဲင်းယင်းအလင်တာႏ ဖေႏကယို ပိူင်ဆင်ကောက်သေရီးထာꩻဒျာႏတဲ့ အဝ်ႏရန်ႏတကုင်ကို အနယ်ပညာသားတဖြာꩻ ရိုꩻနုဲင်းနဝ်ꩻသွူ။ မိဉ်ႏရိုꩻ အီလွန်မတ်သီး စတားလင်းတဲ့ လွေꩻထူႏရေꩻဒျာႏတခြာကိုမꩻ အဝ်ႏဒျာႏတခြာကို မာꩻနုဲင်းမုဲင်လွေꩻထူႏရေꩻ မိဉ်ႏထွားနုဲင်းဥပဒေနဝ်ꩻ အချင်ချင်အွဉ်ႏစွꩻဖေႏ hotspot ငါလဲ့ ခုင်းလဲဉ်းဥပဒေ လမ်းကိုရုံကို မိဉ်ႏသွုံꩻသွူ Wi-Fi ငါလဲ့ ခုင်းလဲဉ်းဥပဒေ မိဉ်ႏလွꩻထီႏတဲ့ အခိန်ႏတရွေꩻတဝ်းဆွမ်ꩻလ ပုဒ်မွိုးနုဲင်းယိုနဝ်ꩻ ထာꩻလွꩻထီႏပုဒ်မွိုးဒျာႏ ဟဲ့ꩻနုဲင်းနဝ်ꩻလဲင်လꩻတဲ့ ဝွေꩻနဝ်ꩻ ဒေါ့ꩻသွုပ်နုဲင်းနဝ်ꩻသွူ။ ကျောက်တနျာခမ်းနယ်ႏ လွယ်ကော် ဒီမော့ဆို ဖရူဆို မဲသဲ့တွမ်ႏ လွယ်လဲမ်ပေႏဖဲ့ꩻဖုံႏနဝ်ꩻ မိဉ်ႏဒို့ꩻတခြို့လွေꩻသတင်ꩻအမဲဉ်ႏဖုံႏတွော့ꩻ စဲ့ꩻကောင်စီနဝ်ꩻ ဖြတ်ခါꩻဖုန်းလိုင်း အင်တာနက်လိုင်းဖုံႏတဲင် အဝ်ႏသွုံꩻလွေꩻဗာႏ စတားလင်း ဂြိုဟ်တုအင်တာနက်နဝ်ꩻ တဲသွဉ်လာခိန်ႏအကျောင်ꩻ သေထွာဗာႏနဝ်ꩻသွူ။ ဟန်ႏနီꩻ နိုဝင်ဘာ 24 နီꩻ ဗာႏမွူးယာ 11 နာရီခိန်ႏ ခမ်းခန် ရွဉ်ခန်တွမ်ႏ ထထီခန်ဖုံႏနဝ်ꩻ အမေရိကန်တဒေါ်လာယို စဲ့ꩻကောင်စီအွဉ်ႏထွော့လွေꩻ 2001 စွဲဘီ၊ တွိုႏခမ်းထန်ႏမာꩻထာꩻမာꩻခန်အဝ်ႏလွေꩻ 2619 ဘီ၊ အခန်ပေါက်အထန်ႏအဝ်ႏလွေꩻ 3048၊ စင်ကာပူတဒေါ်လာနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 1578.3၊ တွိုႏခမ်းထန်ႏမာꩻထာꩻမာꩻခန်အဝ်ႏလွေꩻ 2132 ဘီ၊ အခန်ပေါက်အထန်ႏအဝ်ႏလွေꩻ 2540 ဘီ၊ ဥရောပတယူရိုနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2278 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3076 ဗီႏ၊ အခန်ပေါက်အထန်ႏအဝ်ႏလွေꩻ 3752 ဗီႏ၊ ထုဲင်ꩻတဘတ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 59.17 ဗီႏ၊ အခန်ပေါက်အထန်ႏအဝ်ႏလွေꩻ 97.56 ဗီႏ၊ မလေးရှားတရင်းဂစ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 448 ဗီႏ၊ အခန်ပေါက်အထန်ႏအဝ်ႏလွေꩻ 750 ဗီႏ နုဲင်းနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ အခိန်ႏတွိုင်ꩻအလꩻ အခန်အပြောင်ꩻလဲင်ႏ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ ခမ်းလွတ်တဗီႏ 3046000 ရေင်၊ ခမ်းကုန်ႏသွယ်ꩻအစွိုꩻ ကအွဉ်ႏထွော့ခန်နဝ်ꩻလဲ့ အဗွိုန်နဝ်ꩻနေနေသွူ။ အခန်ပေါက်အထန်ႏအဝ်ႏလွေꩻ 3650000၊ 15 ပဲထီတဗီႏနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2949000 3,505 ကျပ်၊ ခမ်းကုန်ႏသွယ်ꩻအစွိုꩻ ကအွဉ်ႏထွော့ခန်နဝ်ꩻလဲ့ အဗွိုန်နဝ်ꩻနေနေသွူ။ အခန်ပေါက်အထန်ႏအဝ်ႏလွေꩻ 3450000 နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလꩻ အခန်အပြောင်ꩻလဲင်ႏ အဝ်ႏနွောင်ꩻဒျာႏနဝ်ꩻသွူ။ ထတ်ထီခန်တောင်ႏကီꩻကိုနဝ်ꩻ 92 တလီတာ 2003 စွဲ၊ 95 တလီတာ 2004 စွဲ 3 ခန် 5 ဗီႏ၊ လွယ်ကော်ကိုအခန်နဝ်ꩻ 92 တလီတာ 2003 စွဲ၊ 95 တလီတာ 2004 စွဲ 4 ခန် နုဲင်းနဝ်ꩻသွူ။ နီနာခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ။ ထုဲင်ꩻလဲင်ႏခါ အမဲန်တရာꩻ ခြုဲင်းနယ်ဗာႏ။ ကိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီး ကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ လိတ်ပအိုဝ်ႏယို ဖေႏကထင်ႏထိုညၣ်ဆွာꩻတာႏ အီႏမာꩻဗာႏနုဲင်းမုဲင်ꩻ အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး တဲမ်းဖြုဲင်ꩻဗာႏဖိုလဲဉ်း ခမ်းသားငဝ်းလိတ်သေသင် အမုဲင် 6 အစဉ်ႏ 60 ကိုနဝ်ꩻသွူ။ လိတ်ပအိုဝ်ႏယို ဖေႏကထင်ႏထိုညၣ်ဆွာꩻတာႏ အီႏမာꩻဗာႏနုဲင်းမုဲင်ꩻ လိုꩻမျိုꩻတမျိုꩻ အင်္ဂါလက္ခဏာ ဖေႏကဗွေစွုမ်ႏဗာႏနဝ်ꩻ လိတ်ကရိုꩻယိုနဝ်ꩻ အဝ်ႏသော့ꩻဗာႏ အရေꩻတန်သွတ်ꩻ အခန်ꩻကဏ္ဍကို ထွူတကာႏတဝ်း လိုꩻမျိုꩻ ဖေႏကထိုမာꩻဗာႏမွိုန်းနဝ်ꩻလဲ့ လိတ်ယိုနဝ်ꩻ အရေꩻတန်အခန်ꩻကဏ္ဍကို အဝ်ႏပါသော့ꩻနဝ်ꩻသွူ။ ကွပ်ပွိုးနဝ်ꩻမꩻတဲင် ပအိုဝ်ႏလိုꩻမျိုꩻအကို လိတ်ပအိုဝ်ႏယို ဖေႏကတိန်ႏခွင်ညၣ်ဆွာꩻတာႏ ဗဟိုဗွေႏသံဃာႏဖုံႏ အွဉ်ငါမာꩻလွေꩻဖေႏ ပွယ်ꩻတန်ရီလိတ်ပအိုဝ်ႏနဝ်ꩻ ယိုခါလꩻလွဉ်လဲဉ်း 35 လဲင်ႏဗွေလဲဉ်းနဝ်ꩻသွူ။ ယိုခါအစိုႏရနဝ်ꩻ လိတ်သွဉ်ကျောင်ꩻကို တရာꩻဝင်ႏသွဉ်နွောင်ꩻလဲဉ်း ခမ်းရင်ꩻသားလိတ် သွဉ်ခွင်ꩻခါꩻဖေႏလဲဉ်းဒျာႏနဝ်ꩻသွူ။ နီသွဉ်းသီး ပအိုဝ်ႏဒေသကိုနဝ်ꩻ အစိုႏရသွဉ်လိတ်ကျောင်ꩻကို အဝ်ႏသွဉ်လွေꩻလိတ်ပအိုဝ်ႏအခေႏနေႏ အဝ်ႏလဲဉ်းနုဲင်းမုဲင်ꩻ လိတ်မိဉ်ႏထိုမာꩻနဝ်ꩻ ငဝ်းငွါတဲ့ထိုမာꩻဒါႏ ငဝ်းငွါမိဉ်ႏထိုမာꩻနဝ်ꩻ လိုꩻမျိုꩻတဲ့ထိုမာꩻနွောင်ꩻဒါႏ နဝ်ꩻမꩻ လိတ်ယိုနဝ်ꩻ လိုꩻမျိုꩻတမျိုꩻ ဖေႏကတိန်ႏခွင်ညၣ်ဆွာꩻတာႏနဝ်ꩻ ထွာလိုꩻမျိုꩻအသက်သွီႏဖြီးတဲင် လိတ်ပအိုဝ်ႏ ဖေႏကတိန်ႏခွင်တသေတာႏ ပအိုဝ်ႏတွိုင်ꩻစွုမ်ႏဖြာꩻ တာႏဝွန်ႏအဝ်ႏငါနဝ်ꩻသွူ။ အစိုႏရသွဉ်လိတ်ကျောင်ꩻကိုယို ခွင်ꩻဖေႏလဲဉ်း သွဉ်ခမ်းရင်ꩻသားလိတ်လဲ့ နုဲင်းပအိုဝ်ႏဒေသကို အစိုႏရသွဉ်လိတ်ကျောင်ꩻဖုံႏနဝ်ꩻ ကသွဉ်ဒါႏလိတ်ပအိုဝ်ႏအခေႏနေႏ နုဲင်းဗွေႏစင်ꩻထာꩻထီႏနဝ်ꩻ အာရာႏမုꩻတအဝ်ႏတဝ်း လိတ်ပအိုဝ်ႏယို အစိုႏရသွဉ်လိတ်ကျောင်ꩻကို ထွူထွူတုမ်တုမ် ဖေႏကသွဉ်နွောင်ꩻတာႏ တာႏဝွန်ႏအဝ်ႏသားဖုံႏတဲ့နဝ်ꩻ အဝ်ႏလိုႏမာꩻခြေင်းခြေင်း အဝ်ႏလိုႏနွန်ႏခွိုꩻခွိုꩻတဲ့ ကျောင်ꩻနောင်ခိုင်း ဗွေႏဆရာႏတောႏ ဗွေႏခေမာသရ မိဉ်းဒေါ့ꩻနုဲင်းနဝ်ꩻသွူ။ ပအိုဝ်ႏဒေသကို ခမ်းသဲင်ခိန်ႏတွင်ꩻဒုံကိုဖုံႏနဝ်ꩻ အဝ်ႏသွဉ်လွေꩻလိတ်ပအိုဝ်ႏဖုံႏလဲ့ ဝေင်ꩻကိုနဝ်ꩻ သွဉ်လိတ်ပအိုဝ်ႏသားဖုံႏ သေꩻခြေားသဲင်ꩻနဝ်ꩻသွူ။ လိတ်ပအိုဝ်ႏယို ပအိုဝ်ႏတွိုင်ꩻစွုမ်ႏဖြာꩻ အဝ်ႏလိုႏဒါႏငါသွူ။ ယဟန်ႏသားနဝ်ꩻရိုꩻ လိတ်ပအိုဝ်ႏယို ဒါႏတဝ်းတဲ့ထွာကဲတမုဲင်ꩻ ဒါႏစွဉ်ႏတဲ့ထူႏကဲတမုဲင်ꩻ လိုꩻကရိုꩻနုဲင်းနဝ်ꩻစလဲ့အဝ်ႏ ကွဲးတွော့ꩻ မိဉ်ႏထွာသွူပအိုဝ်ႏနဝ်ꩻတဲ့ လိုꩻတွိုင်ꩻစွုမ်ႏဖြာꩻတလွတ်ကင်ꩻတဝ်းတွမ်ႏလိတ်ပအိုဝ်ႏ စံစွဉ်ႏပွယ်ꩻပင်မင်္ဂလာ ပင်သွမ်မာꩻသာတရိုꩻတဝ်း လိတ်ဖိတ်လိတ်နေင်းလွမ်ယို တွိုႏတဝ်းဝွေꩻသီးထျꩻတအဝ်ႏတဝ်း မိဉ်ႏထွာနုဲင်းအွန်လုဲင်းခေတ်ယိုခါ အဝ်ႏတခမ်းတွမ်ႏတခမ်း ပသာဝင်ꩻလိတ်ဖုံႏ သွုံꩻလိတ်ပအိုဝ်ႏသားဖုံႏ အဝ်ႏနေနေနဝ်ꩻမꩻ လိုꩻကရိုꩻဒါႏသွဉ်တဝ်းလိတ်ပအိုဝ်ႏ ထွာကဲတမုဲင်ꩻ ဒါႏလိတ်ပအိုဝ်ႏထူႏကဲတမုဲင်ꩻ ဝွေꩻသီးအငဝ်းနဝ်ꩻ အထန်ႏပျထိုꩻထာꩻသနယ်တဲ့ ဗွေႏဆရာႏတောႏ ကျောင်ꩻပေါမူ ဗွေႏအာနန္ဒာဝန္တ မိဉ်းဒေါ့ꩻနုဲင်းနဝ်ꩻသွူ။ လိုꩻမျိုꩻအသက်သွီႏဖြီး ကထွာဒါႏလိတ်ပအိုဝ်ႏယို ဖေႏကတိန်ႏခွင်တာႏ ဗဟိုဗွေႏသံဃာႏနဝ်ꩻ အွဉ်မာꩻလွေꩻဖေႏ ပွယ်ꩻတန်ရီလိတ်ပအိုဝ်ႏနဝ်ꩻ ယိုခါ 35 လဲင်ႏဗွေလဲဉ်းအကျောင်ꩻ ဖြေꩻလိတ်ပအိုဝ်ႏသားဖုံႏနဝ်ꩻ အာထွာတဝ်းနုဲင်းကရီးခါအကျောင်ꩻ သေထွာဗာႏနဝ်ꩻသွူ။ ပွိုင်းဝွို့တွမ်ႏ ပအိုဝ်ႏလိတ်လုဲင်ꩻတာႏ ဗဟိုအရန်းကိုနဝ်ꩻလဲ့ လိတ်လုဲင်ꩻတွမ်ႏယဉ်ငဲးရေꩻအစွိုꩻ ဝေင်ꩻနယ်ႏအရန်း အွိုင်ႏအရန်း ပအိုဝ်ႏလိတ်လုဲင်ꩻတွမ်ႏယဉ်ငဲးရေꩻအစွိုꩻစတဲင် ထွို့ဗူႏခါꩻနုဲင်းနဝ်ꩻဖုံႏလဲ့အဝ်ႏအကျောင်ꩻ သေထွာဗာႏနဝ်ꩻသွူ။ လိတ်ပအိုဝ်ႏယို ဖေႏကတိန်ႏခွင်ညၣ်ဆွာꩻတာႏနဝ်ꩻ နုဲင်းယိုခါ ကအဝ်ႏရဲင်ꩻတသွိုးဖေႏမွိုးမွေးသားနဝ်ꩻ အဝ်ႏသံဃာႏလွုမ်ꩻ အိုပ်ချုတ်ရေꩻဖဲ့ꩻ လိုꩻလမ်းဖဲ့ꩻ လိတ်လုဲင်ꩻတွမ်ႏယဉ်ငဲးရေꩻအစွိုꩻနဝ်ꩻ ထွို့ဗူႏခါꩻအဝ်ႏထွူလဲဉ်း ဝွေꩻသီးနဝ်ꩻ အဝ်ႏတဖဲ့ꩻတခဝ် မိဉ်ႏအွဉ်ႏရေꩻမိဉ်ႏကျိုꩻစာꩻဖေႏ နုဲင်းသံဃာႏကအဝ်ႏမာꩻ နုဲင်းယိုခါနဝ်ꩻတဲ့ တိန်ႏခွင်မုꩻအီႏအဝ်ႏတဲ့ ဗွေႏဆရာႏတောႏ ကျောင်ꩻပေါမူ ဗွေႏအာနန္ဒာဝန္တ မိဉ်းဒေါ့ꩻသွုပ်နုဲင်းနဝ်ꩻသွူ။ လိတ်ပအိုဝ်ႏ ဖေႏကတိန်ႏခွင်ရေꩻ အဝ်ႏတဖဲ့ꩻတခဝ် ယံစွဲးကမ်းနွောင်ꩻအတာႏ ရီရွယ်နုဲင်းနဝ်ꩻတဲ့ ထေလိတ်ပအိုဝ်ႏကျောင်ꩻသားဖုံႏတဲ့ အဝ်ႏ အဝ်ႏနဝ်ꩻသွူ။ ကွဲးတွော့ꩻ ထေလိတ်စောင်ꩻသားဖုံႏ ယဟန်ႏနဝ်ꩻ အီႏထေသွုပ်ထဲင်းတာႏ အယပ်ꩻအခုဲင်ႏဖုံႏ အဝ်ႏတဲင် အွဉ်ႏတရတ်ထိုꩻသားဖုံႏတဲ့ အဝ်ႏအာတန်ဒျာႏအကျောင်ꩻ သေထွာဗာႏနဝ်ꩻသွူ။ ဝွေꩻဆရာႏတောႏ ကျောင်ꩻနောင်ခိုင်း ဗွေႏခေမာသရနဝ်ꩻ ဝွေꩻစင်ꩻသီးထေ ခမ်းရောင်ႏစိုꩻလိတ်စောင်ꩻနဝ်ꩻ တွိုႏလꩻအမုဲင် 6 မုဲင်လွုမ်ꩻသနေ တဲဟန်ႏနေင်ႏနဝ်ꩻ ထေထွာတဝ်းဒွုမ် ရွဉ်ရေꩻနဝ်ꩻတဲ့ အယပ်ꩻအခုဲင်ႏ တအဝ်ႏတဝ်းလဲ့ တဲမ်းလိတ်သားဖုံႏ ဆေ့ꩻသဲင်ꩻ လိတ်မူဖုံႏ တအဝ်ႏတဝ်း နုဲင်းပိုင်ႏလဲင်ႏခါနဝ်ꩻ လိတ်မူဖုံႏ ဖျော်အာ ကမ်းစွဉ်ႏကလွိုက်ရွေꩻ ဆုဲင်ꩻယိုနဝ်ꩻ ဖျော်တဝ်းဒွုမ် ကွီနေးသွူတဲ့ ကလꩻထွောင်းတဲ့လꩻ တလꩻတဝ်းလဲင်ႏတဲ့ အဝ်ႏနဝ်ꩻမꩻ အွဉ်ႏထွူထိုꩻဗာႏတဲ့ မိဉ်ႏနုဲင်းနဝ်ꩻသွူ။ လိတ်စောင်ꩻထေသား ယဟန်ႏနဝ်ꩻ ကွပ်ပွိုးစွဉ်ႏရွဉ်ရေꩻ အယပ်ꩻအခုဲင်ႏ ယဟန်ႏသားနဝ်ꩻ ကွပ်ပွိုးစွဉ်ႏ ဖေႏအာလိတ်စောင်ꩻသား ဆေ့ꩻသဲင်ꩻတဲင် အွဉ်ႏထွူထိုꩻ ထေထဲင်းတဝ်းသားဖုံႏ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ ထေလိတ်စောင်ꩻသားဖုံႏ ဆေ့ꩻသဲင်ꩻဗာႏနဝ်ꩻ ကွပ်ပွိုးစွဉ်ႏ ခေတ်အခေအနေအလꩻနုဲင်းနဝ်ꩻလဲ့ တမာꩻတဝ်းသွူ။ လိုꩻသꩻဝင်ႏစာꩻလိတ်ပအိုဝ်ႏသား နွို့စေꩻဖြေႏလိတ်ပအိုဝ်ႏသားဖုံႏ သွဉ်ထူႏလိတ်ပအိုဝ်ႏသားဖုံႏ ဆေ့ꩻသဲင်ꩻနဝ်ꩻလဲ့ ခေတ်အခေအနေအလꩻ ထွာလွဉ်ဒျာႏဟောင်း။ လိုꩻမျိုꩻတမျိုꩻအတာႏ လိတ်မိဉ်ႏထိုꩻမားနဝ်ꩻ ငဝ်းငွါထိုꩻမားနွောင်ꩻ ငဝ်းငွါမိဉ်ႏထိုꩻမားနဝ်ꩻ လိုꩻမျိုꩻတဲ့ ထိုꩻမားနွောင်ꩻဒါႏတဲင် နီသွဉ်းသီးပအိုဝ်ႏလိုꩻမျိုꩻအတာႏ အသက်သွီႏဖြီးတဲ့ မွေးမွေး ကထွာဒါႏလိတ်ပအိုဝ်ႏ ဖေႏကတိန်ႏခွင်ꩻညဆွာꩻတာႏနဝ်ꩻ မိဉ်ႏမာꩻနုဲင်းမုဲင်နဝ်ꩻ ဟဝ်ဟောင်း။ နင်ꩻခမ်းဟီမန်ႏ။ နီနာꩻခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နုဲင်းလဲင်ႏခါ အမဲဉ်ႏတရာꩻ ခြုဲင်းနယ်ဗာႏ။ ဖူးဝေးမွိုးဖါသီး ကသေထွိုက်သင်ꩻဒါႏ သတင်ꩻထူꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏလွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏကျံႏဉာဏ်ႏဖုံႏတရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယို ကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစာꩻ ပေ့မဲ့ပေ့နာꩻ ပအိုဝ်ႏဖုံႏ တအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။